ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 9 ኦጎስት ሰነት 2023 ዱሉይ ለሀለ አክባር ቀድም እግልኩም። አድም ሳልሕ ሐሪሽ አና። ከሰልፍ አርእስ አክባር። ኤረትርዪን ስካን ከናዳ ዲብ መዲነት ቶሮንቶ መህረጃን ናይር ወደው። ውዛረት ሐርስ ትትረአ ለጸንሐት ዛሂረት አንበጣ ባዶብ ዲብ ሐን መራቀበት ተአተ ክምሰል ህሌት ሐበረት። ስካን እዳረት ደዋይሕ ድርፎ እብ ኬዋ ጽርግያ ረድምየት ቃፍሮ ህለው። መነዘመት ብሪክስ ድወል ብዞሕ እግል ልትሓበረ ጠልብ ክምሰል ሀለ ትሸርሐ። ሕኩመት ኒጀር መሕበር ጎማት ድወል ተዓውን እቅትሳዲ ኢኮዋስ ክምሰል ኢትትሐደር ሐበረት። ሐፋነት ወሬሕ ጁላይ ለትደቀበት ክምሰል ህሌት ተሐበረ። ምን አርእስ አክባር ዲብ ተፋሲሉ። ኤረትርዪን ስካን ከናዳ መስትንክር ሄራር ሰባተት እት ሐንቴለ ትብል ስቅራት ምን ዮም 5 አስክ ዮም 7 ኦጎስት ዲብ መዲነት ቶሮንቶ ናይር ናይ ሖል መህረጃኖም ወደው። እሊ እብ ዕፌ ዓዳት፣ ወራታት ዓይላት ወበራምጅ ዓይላት ክምሰልሁመ ሽባን ወአጀኒት ለከስስ በራምጅ እቡ ለትነወረ ናይ ሖል ተጀምዕ ወጠን፣ ምን ለትፈናተየ መዳይን ከናዳ ለመጽአው አምኣት መዋጥኒን ሻረከው እቱ። መስኡል ልጅነት ዓያድ ቶሮንቶ አሰይድ ተመስገን ሐይለአብ እተ ለአስመዐ ከሊመት፣ መፋሀመት ወመዓወነት መዋጥኒን እብ ዓመት፣ መሕበር ጃልያት ወመትነዛም ህዬ እብ ፍንቱይ ግርመት መህረጃን ኤረትርዪን ክምሰልቱ ዲብ ሸሬሕ፣ እለ ሐውልየት ወጠን እግል ትስኔ ለከድመው ጀሃት እሎም ሐመዳ። ሸዐብ ኤረትርያ እተ ዲበ ሀላ አምዳር ውቅል መሻረከቱ፣ ሽኡን ወጠንየቱ ወመናሰባቱ ለነይር ክምሰልሁመ ሐል ለለመጽእ መጋብሃቱ ለሰርግል ፋዝዕ መጅተማዕ ክምሰልቱ ለሐበረ አሰይድ ተመስገን፣ ዲብ ክል ሖል ዝያድ ለተዐውት ለባበት ለለርኤ ገቢል ክምሰልቱ ሸርሐ። መሻርከት እተ ሀበው ረአይ፣ መህረጃን ናይ ወጠን ወሰውረት ሰዋልፍ፣ ዓዳት ወታሪክ ክምሰልሁመ ውሕደት ወጠን ለትትረአ ዲቡ ወለ ልትወራረስ ምኑ ተጀምዕ ሰበት ቱ፣ እግል ጠወሮቱ ወአርሐቦቱ በራምጁ ክሉ ምኖም ለልጠለብ እግል ሊደው ዱሉያም ክምሰልቶም አከደው። ውዛረት ሐርስ ምነ ሐልፈ ወሬሕ ጁላይ እንደ አንበተት፣ ዲብ አቃሊም ቅብለት በሐር ቀያሕ፣ ግብለት ወምግብ ትትረአ ለጸንሐት ዛሂረት አንበጣ ባዶብ ዲብ ሐን መራቀበት ተአተ ክምሰል ህሌት ሐበረት። መንሱር ዐስማን ዝያድ ተፋሲል እግል ትቀድም ግናቱ። ውዛረት ሐርስ፣ ምነ ሐልፌና ወርሕ ጁላይ እንደ አንበታ፣ እት አቃሊም ቅብለት በሐር ቀያሕ፣ ምግብ ወግብለት ትትርኤ ለጸንሐት ዛህረት አንበጣ ባዶብ እት ሐን መራቀበት ተአቴ ክም ህሌት ሐበረት። ሰበብ ናይላ እትሊ ወክድ ቅሩብ ለትረአ ወራር አንበጣ ባዶብ፣ ለዲብ ምፍጋር ጸሓይ ለዋው በሐር ዐድና ዲብ አውረሐት አፕሪል ወማዮ ለዘልመት ኢጠቢዐታይት ዝላም ወህታ ለከልቀቱ መትፋራይ ዓታብ ክምቱ፣ እት አቅሊም ቅብለት በሐር ቀያሕ መስኡል ፈርዕ ዐማር ብቅል ወመመቅርሓይ መዳፍዐት አንበጣ ባዶብ እት አቅሊም ለሀላ አሰይድ ተስፊት ገረዝግሄር ሐበረ። ዲብ ውዛረት ሐርስ ወኪል መስኡል ውሕደት መራቀበት መሳግ ማይ ባልዒን አሰይድ ኤፍሬም አሮን እብ ጀሀቱ፣ እብ ዓመት እት አቃሊም ቅብለት በሐር ቀያሕ፣ ግብለት ወምግብ ሐድ 2300 ሄክታር አርድ እብ አንበጣ ባዶብ ክም በልዓም ዲብ ለሐብር፣ እብ መካይን ሕኩመት ወሰብ ብሕቶት ክምሰልሁማ እብ ሞቶራት ረሽረሾት እደይ ለተላ ሐድ 1800 ነሐር አዳም ዴሽ ወሰብ መቅደረት ሐርስ ለሻረከው ዲቡ ዕዉት ወራታት መራቀበት ገብእ ክም ህላ፣ ወአስክ እለ ህዬ ዲብ አዝረአት መደረት ዐባይ ክም ይአጅራ አከደ። እት አቅሊም ምግብ ለገብአት መጋብሀት አንበጣ ባዶብ እበ ከስስ ሐብሬ ለሀበት መስኡለት ውሕደት መዳፍዐት ባልዒን ወሕማም ብቅል አሰይደ ሃይማኖት እምባዬ፣ እት አቅሊም ምግብ እት ኩለን ምዴርያት ምን 11 ጁላይ እንደ አንበታ ዲብ ለትፈናተ አምዔላት አንበጣ ባዶብ ልትረአ ክም ጸንሐ፣ ወአስክ ዮም 6 ኦጎስት ዲብ አዝረአት መደረት እንደ ኢለአጀሬ ዕውትት ፊራሮ ክም ገብአት ዲበ ሐበረት። ዲበ ፊራሮ ለሻረከው ስካን እብ ጀህቶም ለመጽአ ዕሽል አስክ ሰላዕ ዳዕሮ እስሕቡብ ክም ዐላ፣ ፈድላ ለትነሰአት ምስዳር ሻፍገት ላኪን እግል ልትዓወቶ ዲቡ ክም ቀድረው እት ለሐብሮ፣ እተ ገብአት እሎም መዓወነት ወለትወጀደ አላት ሐመደው። ውዛረት ሐርስ፣ ዲብ ደንጎባ እላ ሱድፍት ለህሌት ዛህረት አንበጣ ባዶብ እት ሐን መራቀበት ተአቴ ምንመ ህሌት፣ ዲብ ድወል ግዋሬ ልትፋረ ለህለ አንበጣ ምስል ሓለት ዝላም እት ነፍር እግል ልምጸእ ሰበት ቀድር፣ ኩሉ መዳሊት ገብእ ክም ሀላ እት ተአተንብህ፣ ሸዐብ፣ ዴሽ ወሰብ መቅደረት ዛህረት አንበጣ ሳደፈት ምን ገብእ እብ ሻፍገት እት ቅሩቦም ለህለ መክተብ ሐርስ አው እዳረት እግል ለሐብሮ ትፋኔት። ሐምደኪ መንሱር ዐስማን። ዲብ ምዴርየት ሰገነይቲ ዲብ አሽቃል ሸቲል አሽቃል ሰኒ ልትከደም ክምሰል ሀለ ተአመረ። እት ሰገነይቲ ዮም ዓመት ምን ለትዳለ ዝያድ 140,000 አሽትል፣ አስክ እለ ዝያድ 70,000 ልትሸተል እት ሀለ፣ ለተርፈ እብ አዘ ለልትሸተል ክምሰልቱ፣ ወኪል በዐል ሰልጠት ዕጨይ ወሐይዋናት ከደን እተ ምዴርየት ሻብ ሮቤል ተስፉሽ ሐበረ። ለትሸተለ ዕጨይ 95 ምእታይት ምኑ ክምሰል በቅለ፣ እትሊ መጃል እሊ ክምሰል መሰል ሰኔት እተ ሽቅል ለትከሰአት ህዬ፣ እዳረት ደዋይሕ ድግሰ ክምሰልተ ዲብ ለሐብር፣ ስካን ለሸትለው አሽትል እብ ነሐሮም፣ እብ እንሳሆም ወአዱግ ማይ ዲብ ለአሰቱ፣ ዲብ ለተትናይት ደረጀት ባጽሕ ክምሰል ሀለ ሐበረ። ወራታት ሸቲል ዕጨይ እብ ሰብ መቅደረት ሐርስ ክምሰል ልትመራሕ ለሐበረ ሻብ ሮቤል፣ ለበዝሐ ምኑ ቀላሚጦስ፣ ሚም ወወግሬ ወብዕድ ለከምክም ክምሰል ትወድሐ። ምዲር ምዴርየት ሰገነይቲ አሰይድ ዐብደልቃድር ሓጅ ዐሊ እብ ጀሀቱ፣ እብ አሳስለ ፈግረ በራምጃት ኩሉ እዳራት ደዋይሕ እበ ዲበ እብ ሕፍዝ ለአትሐበረ አካናት ሸትል ክምሰል ሀላ፣ ክምሰልሁመ እብ ደረጀት መጅተማዕ ሸቃለ መሓብር፣ ፊራሮ ደረሳ፣ ግልገማል፣ ቅዋት ድፋዕ ወሰብ ብሕቶት ልትከደም ክምሰል ሀለ ወድሐ። ዲብ ደንጎበ ህዬ ለትሸተለ ዕጨይ መራዐየት ሰኔት ወመታብዐት እግል ትግበእ እግሉ ትፋነ። ስካን እዳረት ደዋይሕ ድርፎ ምዴርየት አክርያ ቅድራቶም እንደ ነዘመው፣ እብ ኬዋ እስክ ዐዶም ለተአተ ጽርግየ ረድምየት ቀፍሮ ክም ወለአሰኑ ክምሰል ህለው ተአመረ። ለሽቅል እተ ሐልፈት ሰነት እብ ሰዳይት ማሽነሪ እንቡት ምንመ ዐላ፣ እብ ለትፈናተ አስባብ ባጥር ክምሰል ጸንሐ ለሐበረ መስኡል እዳረት ደዋይሕ ድርፎ አሰይድ ዑመር እብራሂም፣ ምነ ሐልፈ ወሬሕ ጁን ላኪን እብ ነሐሮም ለአተላልዉ ክምሰል ህለው ሐበረ። እት ክል ምዕል ዝያድ 300 ነሐር አዳም እት ልትፈረር እስክ እለ 6 ምትር ስምጥ ለበ ሐደ 9 ኪሎ ምትር ገበይ ክምሰል ቀፍረው ወእስክ ቀበት ድጌሆም ለበጽሕወ ክምሰል ለአተላለወ ዲብ ለሐብር ህዬ፣ ሰዳይት ማሽነሪ እግል ትትሓበሮም ጠልበ። ለስካን እብ ጀህቶም እብ ኢረኪብ መዋሰላት እስክ ዕያደት አስመረ እግል ሊጊሶ ምን ለሐዙ ልግበእ ወእተዮም እስክ አስዋግ አስመረ እግል ልጎርቶ እብ ገበይ ሕሽክብት እብ አግማል ወአዱግ እግል ልሳፍሮ ወለአቅብሎ ልትጀበሮ ክምሰል ዐለው እንደ ሐበረው፣ ለጽርግያ ክምሰል ተመት ለለዐለ እግሎም መሓግዝ ክምሰል ልህሬ ሸርሐው። ዝያድ 5000 ስካን ለበ እዳረት ደዋይሕ ድርፎ ምን አስመረ እንክር ምፍጋር ጸሓይ ሐድ 16 ኪሎ ሜትር ራይመት ትትረከብ። አንፋር መሕበር ተውዜዕ ጋዝ አቅሊም ምግብ እት ዮም 9 ኦጎስት ዲብ ድዋራት ቤት ገርጊስ እበ ወደው ወራታት ኬዋ ዝያድ ሰርሕ ሄክታር አክረት እንደ ሸቀው 500 ዕጨይ ሸትለው። መስኡል ለመሕበር አሰይድ ምክኤል ፍስሃዬ እግል ኤሪና እተ ለሀበየ ሐብሬ፣ መሕበሮም መጥመጦርለ ሕኩመት ለወጀደቱ ጋዝ ዲብ ወዝዖት ወአትባጽሖት ሽቅሉ፣ ክምሰል ኩለን መአሰሳት ዲብ ሕፍዘት ማይ ወትርበት ክምሰልሁመ ዲብ ሸቲል ዕጨይ ዶሩ እግል ለአውፌ ብጉስ ክምሰል ሀለ ሐበረ። አንፋር መሕበር እብ ጀሀቶም እተ መጽእ አውካድ እብ ገበይ ንዝምት ዲብ ተበረዓት ደም ወራዕዮት ዓይላት ሹሀደ ተረት እግል ተሀሌ እግሎም ገለድ በይአው። እት አቅሊም ምግብ ዮም ዓመት ዲብ ሒን ከረም እግል ልትሸተል ስታት ምነ ፋግር እግሉ ለሀላ ዝያድ 2 ሚልዮን ለገብእ ዕጨይ፣ ለ80 ምእታይት ቀላሚጦስ ገብእ ዲብ ሀላ ለተርፈ ህዬ ወግሬ፣ ኒም ወብዕድ ጅንስ ዕጨይ ለሸምል ክምሰልቱ፣ ነፈር በዐል ሰልጠት ዕጨይ ወሐይዋናት ከደን አሰይድ ምክኤል አብርሃም አፍሀመ። እት አቅሊም ምግብ ድዋራት ገበይ ግሌዕ፣ ጽርግያ አስመረ ባጼዕ፣ እስካሪኮ ወማይ ድምነት 43 መአሰሰት ሕኩመት፣ ሸሪካት ወጠን፣ ለትፈናተየ መሓብር ወመጅተማዕ ለሻርኮ ዲባ ፊራሮ ኬዋ ትገብእ ክምሰል ህሌት ልትአመር። ዲብ ምዴርየት ሰገነይቲ፣ ዲብ መአሰሳት ሃይበት ከደማት እብላ ገብአ ተፍቲሽ ለትጀምዐት ለቦረት ብዳዐት ነደት። ለዐፍሽ እብ መዓወነት አንፋር መካትብ ቃኑን ወንዛም፣ ዓፍየት መጅተማዕ፣ ፖሊስ፣ ስያሐት ወዐሳክር መዲነት ለጸበጠ ገብእ ዲብ ሀላ፣ አጅናስ ነብረ ወስተይ ለሸምል ክምሰልቱ ተአመረ። መስኡል ዓፍየት መጅተማዕ ሻብ ሐድሽ ወልደገብርኤል እተ ለሀበየ ሐብሬ፣ ለቦረት ብዳዐት እብ ዓመት ለልትበላዕ ወለልትሰተ ነበሪት ህዬ ፍንቱይ ዲብ ዓፍየት መጅተማዕ ደማር ሰበት ሰብብ፣ ትጃር በዳይዖም ሰኒ እንደ ገንሐው እግል ልትዛበዉ ወለቦረት ብዳዐት ህዬ አጊድ እግል ልሸኑከ ትፋነ። ነፈር ቃኑን ወንዛም አሰይድ ሑመድ ሓምድ እብ እንክሩ፣ መትነፈዐትመ ዲብላ ልትዛበወ ብዳዐት እግል ልትሓፈዞ ወልብ እግል ልክረው አትፋቀደ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ ድወል ብሪክስ። ስስ ደውለት አፍሪቅያ ለልትረከበ ዲበን ሐድ አርበዓ ድወል ዲበ ብራዚል፣ ሩስያ፣ ህንድ፣ ቻይና ወግብለት አፍሪቅያ ለአሰሰያሁ ተጀምዕ ድወል ተዓውን ብሪክስ እግል ልትሓበረ ጠለብ ክምሰል ቀደመያ ውዛረት ካርጅየት ግብለት አፍሪቅያ ማሌ 8 ኦጎስት እተ ለአፍገረቱ ሸርሕ ሐበረት። ለውዛረት እተ ሸርሐ፣ ዲብለ መነዘመት እግል ልትሓበረ እብ ረስሚ ጠለብ ለቀደመያ፣ አልጄርያ፣ አርጀንቲና፣ በሐሬን፣ ባንግላድሽ፣ ቤላሩስ፣ ቦሊቭያ፣ ኩባ፣ መስር፣ አቶብያ፣ ሆንድራስ፣ ኢንዶኔዥያ፣ ኢራን፣ ካዛክስታን፣ ኩዌት፣ ሞሮኮ፣ ናይጄርያ፣ ፈለስጢን፣ ስዑድያ፣ ሰኔጋል፣ ታይላንድ፣ እማራት፣ ቬኔዙዌላ ወቬትናም ክምሰልተን ሐበረት። እምበል እሊመ፣ 20 ብዕዳት ድወል ዲብለ መነዘመት እግል ልእተያ ምራድ ክምሰል በን ሕቡራት ህለያ። ምን 22 እስክ 24 ኦጎስት መዲነት ጆሃንስበርግ ለትትሐደሩ 15ይ ወዕለ ሜርሐት አዕዳእ ድወል ብሪክስ፣ መትሓባርለ ሐዳይስ ዐዶታት እበ ከስስ እግል ልህደግ ክምሰልቱመ እት እሙር ሀላ። እሊ ክእነ ዲብ እንቱ፣ ዲብ ሰነት 2015 ለተአሰሰት ወዲብ መዲነት ሻንግሃይ ለህሌት ባንከት ዐማር ብሪክስ እግል ልትሓበራመ ብዝሓት ድወል ጠለብ ቀድመ ክምሰል ህለያ ለልትዘከር ቱ። ብሪክስ ዝያድ 41 ምእታይት ምን ዕሙማይ ሸዐብ ዐለም ክምሰልሁመ፣ ዝያድ 23 ምእታይት ምን ዓም ጅምለት እተይ እዲነ ክምሰል መልክ ተቃሪር ወዴሕ። ሕኩመት ኒጀር ናይ ህድግ ልኡክ ሐሽም እቅትሳድ ድወል መነዘመት ምውዳቅ ጸሓይ አፍሪቅያ በህለት ኢኮዋስ እግል ትትሐደር ክምሰል ኢትሰምሕ ሕብርት ህሌት። ለመነዘመት እቅትሳድ ምስል ሰብ መዝ ኒጀር እግል ትህደግ እስክ መዲነት ሚያሚ እግል ትሳፍር ጠለብ ቅድምት ክምሰል ዐለት ለልትዘከር ቱ። ምናተ እትለ መደት ጎና ለዲበ ደውለት ለመነዕ ለዐለነት መነዘመት እግል ትትሐደር ወቅቱ ክምሰል ኢኮን ሕኩመት ኒጀር ውድሕት ህሌት። ሐቆለ ዲብ ኒጀር ለገብአ እንቅላብ ዲበ ደውለት መነዕ ለቀረረት መነዘመት እቅትሳድ ምውዳቅ ጸሓይ አፍሪቅያ ኢኮዋስ፣ ምስዳር ዐስከርየት ክምሰል ትነስእመ ዲብ ተሐዝር ጻንሐት ተ። ማሊ ወብርኪናፋሶ ለልትረከበ ዲበን ብዝሓት ድወል ምውዳቅ ጸሓይ አፍሪቅያ እተ መነዘመት እግል ትትነሰእ ለትቀድር ምስዳር ዐስከርየት ምን ቀዳመን ዲብ ሰቃሐ ጻንሐት ክምሰልተን ልትአመር። ዲብ ኒጀር ለገብአ እንቅላብ አህዳፍ ድቁጣት ካርጅ እግል ጋብሆት ለአመመ ክምሰልቱ ለሐበረው ናይ ቅሩብ መተቅብለት፣ ዝያድ 80 ምእታይት ምን ሸዐብለ ደውለት ለምስዳር ክምሰል ለአይደ ለአፍህሞ። አርዛቅ ጠቢዐት ኒጀር እብ ዓመት፣ ዩራንዩም ህዬ ፍንቱይ እስክ ፈረንሳ ዲብ ልትጎረት ክምሰል ጸንሐ ተቃሪር ለሐብር። ሕኩመት ኒጀር ሐቆለ ዲብ ዮም 26 ጁላይ ለገብአ እንቅላብ እስክ ፈረንሳ ትነድኡ ለጸንሐት ተስዲር ዩራንዩም ወደሀብ ክምሰል አብጠረቱ ልትዘከር። እተ ሐልፈ ወሬሕ ጁላይ ቀደም ዘመን ስናዐት ምን ለትሰጀለ ቅያስ ሐፋነት እብ 1.5 ዲግሪ ሰንቲግሬድ ክምሰል ወሰከ፣ እብሊ ሰበብ እሊ ህዬ እስክ እለ ለሐፍነ ወሬሕ ዲብ ታሪክ ዲብ እንቱ ስጁል ክምሰል ሀላ መነዘመት መጅልስ ቅራን ሐበረት። ዲብ ገሌ ክፋላት አሜሪካ፣ ኤስያ ወአውሮፓ ቅያስ ሐፋነት ዝያድ 45 ዲግሪ ሰንቲግሬድ ክምሰል በጽሐ፣ እብሊ ሰበብ እሊ ህዬ ብቆት ነድባዕ ክምሰል ዜደት ተአመረ። ወሰኮት ቅያስ ሐፋነት ርኡይ አሻይር መትሐምራግ ሓለት ጀው ክምሰልቱ ለሸርሖ ሰብ መቅደረት ሜትሮሎጂ፣ እሊ እግል ልትጋባህ ጅህድ ሕበር እግል ልተረድ ልትሐሰቦ ጻንሓም ቶም። እት ዘይድ መጽእ ለሀለ ብቆት ተርቅ፣ ነድባዕ፣ ሰረፋሪፍ፣ ሞጅ ወጀሐር፣ ኢመስኩበት ሓለት ጀው ለአምጸቱ ተየልል ወዛህራት ክምሰልቱ ለሰብ መቅደረት እብ ተውሳክ ለሐብሮ። ሓይሳም ወሓይሳት ናይ እለ ሰዓት አክባር እግል አትምም፣ አርእስ አክባር እብ ድግማን። ኤረትርዪን ስካን ከናዳ እት መዲነት ቶሮንቶ መህረጃኖም ወደው። ውዛረት ሐርስ ትትርኤ ለጸንሐት ዛህረት አንበጠ ባዶብ ዲብ ሐን መራቀበት ተአተ ክምሰል ህሌት ሐበረት። ስካን እዳረት ደዋይሕ ድርፎ እብ ኬዋ ጽርግየ ረድምየት ቃፍሮ ህለው። መነዘመት ድወል ብሪክስ ብዙሕ ድወል እግል ልትሓበረ ጠልብ ክምሰል ሀለ ትሸርሐ። ሕኩመት ኒጀር መሕበር ጎማት ድወል ተዓውን እቅትሳድ ኢኮዋስ ክምሰል ኢትትሐደር ሐበረት። ሐፋነት ወሬሕ ጁላይ ለትኬለመ ቅያስ ክምሰል ሰጀለት ተአመረ። ከሓይሳም ወሓይሳት መተቅብለትና ለእግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።